hi a ti ching ya pe si mo chit tu lei chun a hi pang khat ko la mo. ကျွန်တော်တို့က ဒီနေ့က ပညာပေးကာလ နောက်နေ့ နောက်နေ့ဒီမှာ လိုက်တိုက်ရင်ဖမ်းမယ် ဒီလိုမျိုး သုံးအောင်တွေပါ ထွက်လို့မရဘူးနော် လိုအပ်ရင် တရားဝဲထွက်လို့ရတယ် အဲဒီအများပြည်သူတွေကို ဒီအစိုးရရုံးဖွဲ့ရနေပြီးတော့မှ ကျွန်တော်တို့ COVID-19 ရောဂါနဲ့ပတ်သက်ပြီးတော့မှ ပြန်ပွားမှာဆိုလို့ အခုလည်း ပြန်ပွားနေတဲ့အတွက်ကြောင့်မလို့ ဒါကို တားဆီးကာကွယ်ရန်အတွက် mask တပ်ရမယ် မလိုအပ်ရင် အပြင်ကို မထွက်ပါနဲ့ လိုအပ်လို့ အပြင်ထွက်ရင်လည်းပဲ တယောက်တည်း သီးသန့်ထွက်ဖို့နဲ့ mask ကို သေချာတပ်မယ် လက်အိတ်တွေစွပ်မယ် အဲ့အတွက် ကျွန်တော်တို့က ပညာပေးအနေနဲ့ ဆောင်ရွက်တာပါ ဒီနေ့နဲ့ မနက်ဖြန် ပညာပေးကာလ ဆောင်ရွက်တော့မှာဖြစ်ပါတယ် ဟိုပညာပေးကာလကုန်သွားရင် ဥပဒေအရ ဆောင်ရွက်တော့မှာဖြစ်ပါတယ်ခင်ဗျာ ကျွန်တော်ကတော့ ဟာခခရိုင် ပြန်ကြားရေးနဲ့ ပြည်သူ့ဆက်ဆံရေးဦးစီးဌာနက ခရိုင်ဦးစီးအရာရှိ ဦးမြင့်နိုင်စိုးဖြစ်ပါတယ် ကျွန်တော်တို့ ဒီကနေ့ ဟာခမြို့ပေါ်မှာ COVID-19 ရောဂါနဲ့ပတ်သက်ပြီးတော့မှ ပြည်သူတွေ မလိုအပ်ဘဲနဲ့ အပြင်ကိုမထွက်ဖို့ရာ အကယ်၍အပြင်ကိုထွက်မယ်ဆိုရင်လည်း mask ကို စနစ်တကျတပ်ဆင်ပြီးတော့မှ ထွက်ဖို့ရာနဲ့ ကျွန်တော်တို့ လမ်းသွားလမ်းလာတွေအားလုံးကို အသိပညာပေးလုပ်ငန်းတွေ ဆောင်ရွက်ပေးနေတာဖြစ်ပါတယ် ဒီကနေ့ ဟာခမြို့ပေါ်မှာဆိုရင် ကျွန်တော်တို့ ဟာခထန်တလန် ဖလန်းလမ်းစုံတနေရာရဲ့ ဗိုလ်ချုပ်လမ်းကျလက်ရောက် ကျွန်တော်တို့ ဆေးရုံလမ်းစုံတနေရာရဲ့ နှစ်နေရာ ကျွန်တော်တို့ ဒီနေ့ ဆောင်ရွက်နေတာဖြစ်ပါတယ် နောက်ရက်တွေလည်း ကျွန်တော်တို့ ဆက်ပြီးတော့မှ ဒီအသိပညာပေးလုပ်ငန်းတွေ ဆက်လက်ဆောင်ရွက်သွားမှာဖြစ်ပါတယ် Keimah ka min cu Peng Lian Ceu a si. Myohne Thuai Aung zung ah rianṭuanmi EC ka si. Le tuchun ni COVID-19 kaisa in thana saya pupawng in rian kan ṭuanmi ah hin a dih ka kan chimmi cu zeidah a si ti si ahcun a herh lo tuk ah leng ah rak kan chuahpiak hlah u. Rian herh nan neih leng nan chuah a si ahcun mah mah te kha i ṭan u law khati khan um kal u ti kha ti pinya pe kan tuahmi a si. Tuchun i kan tuahmi hi hmun khat ah si lo, hmun hnih ah a si. Thaizing zong hi hmun hnih ah tuah ṭhan ding a si. Thaizing cu Lansung le Buchoh Lansung le Choh Lansung ah tuah ding si. Tu mah hi pinya pe puai hi ati pinya pe hi ni hnih kan tuah la. An i thum hnu hnu ah khin leng a chuakmi mah te pawl ai ṭat lomi pawl khi mah khi a zizut ding in timhlamhmi a si. A herh lo tuk a si ahcun inn leng chuah leng chuah lo ding timi te kha cun leng chuah a si inn ah khan nan um la ti si leng nan chuah hmanh ah khan mau te he nan i ṭat la.